ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል ዮም ምሴት ዱሉይ ለህለ አክባር እቀርብ እግልኩም። ከሰልፍ አርእስ አክባር። ዮም እበ ገብአ ፍሑሳት ላቦራቶሪ ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። መሕበር መደርሲን ኤረትርያ መደርሲኑ እግል ልጠውር ከድም ክምሰል ሀላ ትሸርሐ። ዲብ ምዴርየት አርዐተ ከደማት ዓፍየት ላልትሐመድ ተጠውር ክምሰል አርአ ተአመረ። እስራኤል ዲብ ቅጣዕ ቃዛ እበ ትወድዩ ለህሌት ህጁማት ብዝሓም አብርያእ ከምዶ ህለው። ዝያረት ናንሲ ፔሎሲ ብዝሓም ሩአሳ ድወል ክምሰል አትዐገበወ ተአመረ። ሰኔጋል ወስለሕ ሐሽም MFDC እትፋቅ ሰላም ፈረመው። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ዮም ዲብ መራክዝ ፍሑስ አቅሊም ምግብ እበ ገብአ መርመራታት ላቦራቶሪ ክልኦት መዋጥኒን ቫይረስ ኮሮና ክምሰል ረክበዮም ተአከደ። መሳክቦም ህዬ ኦሮት ማይ ተመናይ ወዎሮት ህዬ ምን ከረን ቶም። እሊ ክእነ ዲብ እንቱ፣ ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐ ስስ መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለጸብጠዮም መዋጥኒን አስክ እለ ዮም 10,118 ባጽሕ ሀላ። 9906 ምን እሎም እንዴ ሐየው ለአትሳርሐው፣ 103 ለትወፈው ወ109 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 7 ኦጎስት ሰነት 2022። መሕበር መደርሲን ኤረትርያ መትከምካም መደርሲን እንዴ አደቀበ፣ ናይ ምህነት ተረቶም ወመሳዳዮም እግል ወቀሎት ሸቄ ክምሰል ሀላ ሐበረ። ርኢስ ለመሕበር መምህር ስምኦን መሓሪ ምስል ኤሪና እተ ለወደየ መቃበለቱ፣ እትሊ ወቅት ጎነ ዝያድ 29,000 መደርስ ሐን ዕዛል መሕበር እንዴ ትከምከመው ሸቁ ክምሰል ህለው ዲብ ሸሬሕ፣ ሩእየት ለመሕበር እግል ትትሐቀቅ ለለአትናይት ወቀይ ልትሸቄ ክምሰል ሀላ ወደሐ። መደርስ ዲብ ዐቦት ወተጠውር መጅተማዕ ምህም ዶር ሰበት ቡ፣ ራፍዕ ለሀላ መስኡልየት ክብድት እንዴ ፈሀመ፣ እብ አደብ ምህነቱ ዲብ ልትመራሕ፣ እብ ክሉ መቃይስ ብቁዕ ጂል ዲብ ረቤ፣ ተረት ውቅል እግል ሊዴ ወለአግዴ መሕበር እብ ሕስር ውቁል ልትጻገም ዲቡ ለሀለ ጋር ክምሰልቱም አፍሀመ። መምህር ስምኦን እንዴ አትለ በቃዐት ተዕሊም ዲበ ትትሐዜ ደረጀተ እግል ትብጻሕ፣ ናይ ኩሎም ለከስሶም ጀሃት ካድም ወመሻረከት ለጠልብ ጋር ምንማቱ፣ ለአግደ ዶር ለቡ ላኪን መደርስ ሰበት ቱ፣ ዲብ ምህነት አድረሶት ለአትፈረረው መደርሲን መዋጥኒን መቅደረቶም ወደረጀቶም እግል ትትወቀል ለገብእ ወቀይ እግል ልትደቀብ አትፋቀደ። እብ አሳስ ወሳይቅ ውዛረት ተዕሊም፣ ዲብ ምህነት አድረሶት ለአትፈረረት መቅደረት አዳም፣ 32.8 ምእተይት ናይ ሸሃደት፣ 25.9 ምእተይት ናይ ዲፕሎማ፣ 14.8 ምእተይት ህዬ ናይ አወላይ ዲግሪ ወምኑ ወለዐል ገብእ ዲብ ህሌት፣ እሊ እግል ወቀሎት እብ ናይ ሐቆ መድሐራት ድራሳት ናይ ዲግሪ ወዲፕሎማ ልትሀየብ ክምሰል ሀላመ ተአመረ። እት ቀበት 31 ሰነት ዲብ መጃል ተዕሊም እበ ለገአት ፊራሮ ገዛፍ፣ ምን ረውደት አስክ ካልአይት ደረጀት ምን 280 መዳርስ ወሐቴ ናይ ቴክኒክ መድረሰት ለሐልፍ ለይዐለ ዐደድ መዳርስ እትሊ ወክድ ጎነ፣ ዲብ 2142 ናይ አካዳምየት ወሰቦዕ ናይ ቴክኒክ መዳርስ ውሱክ ክምሰል ሀላ፣ ምን እሊ ህዬ ለ78 ምእታይት ዲብ አብካት ተዕሊም ራክብ ለይዐለ ድዋራት ብሩር ረዪም ክምሰል ትበና ለወሳይቅ እብ ተውሳክ ወዴሕ። እብ ደረጀት ወጠን ምን 200,000 ለኢበዜሕ ለዐለ ዐደድ ደረሳመ፣ እትሊ ወክድ ጎነ ዲብ ዝያድ 650,000 ክምሰል ትወቀለ እሙር ህላ። ዲብ ምዴርየት አርዐተ ከደማት ዓፍየት ለልትሐመድ ተጠውር ለርኤ ክምሰል ሀለ ተሐበረ። መንሱር ዐስማን ዝያድ ተፋሲል ናይ እሊ ከበር እግል ትቀድም ግናቱ። እት አቅሊም ግብለት በሐር ቀየሕ ምዴርየት አርዐተ፣ ዲብ ከደማት ዓፍየት ለልትሐመድ መትቀዳም ክም ትረአ ትሸርሐ። መስኡል መአሰሰት ዓፍየት ለምዴርየት ነርስ አሕመድ ዐሊ ዳናባ፣ እግል ኤሪና እት ለሀበየ ሐብሬ፣ እግል ዝያድ 20,000 ሸዐብ ከደማት ለለሀይባ፣ ሐተ እስብዳልየት መጅተማዕ፣ ሰለስ መርከዝ ዓፍየት ወሐተ ክሊኒክ ክም ህለያ ሐቆለ ሸርሐ፣ ዲብ መቅደረት አዳም ወአላት ሽቅል ገብእ ለሀለ ፊራሮ፣ ዲብ ፍገሪትላ ልትሀየብ ከደማት ሰዳይት ዐባይ ክምቡ ሐበረ። ዲብ እስብዳልየት መጅተማዕ ጢዖ ለዳላ፣ ቀደም አምዕሎም ለልትወለዶ ዓሉቅ መራዐየት ወጂበት እግል ትግባእ እግሎም ለሰደ አላት ወከደማት ክምሰልሁመ፣ ዲብ መርከዝ ዓፍየት አዩመን ልሸቀቡ ለሀላ ከደማት ላባራቶሪ፣ ገሌ ምንላ ዮም ዓመት ለትፈዐላ ክምቱ ለሸርሐ ነርስ አሕመድ፣ ዲብ ኩለን መአሰሳት ዓፍየት ለሸቁ ሰብ ምህነት ዐደዶም እብ 20 ምእታይት ክም ዐባመ ሐበረ። እት ለዐበ ለመጽአ መትነፈዖት ሸዐብ፣ ፈድላ ብጽሐት ህሌት ፈዛዐት ወቅል ክምቱ እንደ ሸርሐ ህዬ፣ እት ለሐልፈ ስስ ወርሕ ዐደድላ እት ለአትቃብሎ ከደማት ሕክምና ለረክበው ምስላ ቀደሙ ለዐላ ዲብ ልትርኤ፣ እብ 24 ምእታይት፣ ሕክምና ተሐት ወለዐል 5 ሰነት ለዓማሮም አጀኒት፣ እብ 74 ምእታይት፣ ንዝምት መታብዐት ሕክምና ለወዱ ሐማይም ለኢለዐደ ሕማማት ህዬ፣ እብ 60 ምእታይት ክም ዐባ አፍሀማ። ነርስ አሕመድ ዲብ ደንጎባ ከደማት ዐመልየት እግል ልርከባ፣ እስክ እስብዳልየት መርጅዕየት አቅሊም፣ እስብዳልየት ዐሰብ ለልትነደአ ዐመሲ ዐደደን ወስክ ሰበት ህላ፣ ምን ተዐብ ወእስትህላክ እግል ልድሐና፣ ዲብ እስብዳልየት መጅተማዕ ጢዖ ከደማት ዐመልየት ለለአነብት እቡ መጃል እግል ልትከሰት አትፋቀዳ። ሐምደኪ መንሱር ዐስማን። ዲብ ምዴርየት ሰረጀቃ ስካን እዳራት ደዋይሕ ወኪ ወዛግር እብ አሳስ በራምጅ ፊራሮ እግል ገማል ርሒብ ወራታት ሸቲል ወዱ ክምሰል ህለው ተአመረ። ዲበ ምን ወርሕ ማርስ እንደ አንበተት ሸቅዋ ለህለው ፊራሮ ስካን እብ ውካን ውካን እንደ ትካፈለው ወራታት ሰኒ ሰርግሎ ክምሰል ህለው ለሐበረ መስኡል እዳረት ደዋይሕ ዛግር ቀሺ ተስፋስላሴ ኮከብ፣ እስክ እላ 16.7 ሄክታር ለገብእ ምድር ልትካረር ዲብ ሀላ፣ 4000 ዕጨት ክምሰል ሸተለ ሸርሐ። ሒን ወአህምየት ፊራሮ ለሸርሐ ምዲር ምዴርየት ሰረጀቃ አሰይድ ክፍለማርያም ገብረመስቀል፣ ለሽቅል ከረም ቅዝር ሰበት ራክባ፣ ሽቱል ለሀላ ዕጨይ እግል ልዕቤ ሰእየት ሰኔት ሃይቦም ክምሰል ሀለ ወደሐ። ዲብለ ምዴርየት ለህለው ስካን 28 ደገጊት ሸቅዉ ለህለው ወራታት ገማል እንደ ሐመደ ህዬ፣ ለአሽቃል ታብዖ ለህለው መስኡሊን ዳሕያት ወአንፋር ሐርስ ወራታቶም ሰኒ እግል ለአተላሉ ትፋና። መስኡል ሐርስ እተ ምዴርየት አሰይድ አብርሃም ብርሃነ ብጀህቱ፣ ለዘልመት ዝላም እግል ትትሐፈዝ ወሐስያት እግል ልትካረር፣ ስካን ናይለ ምስል አቅሊም ቅብለት በሐር ቀያሕ ለልትሓደድ መዳንን ደገጊት፣ ምን በለዛ እስክ ወኪ፣ ዲብ 155 ሄክታር ለትፈናተ አጅናስ ዕጨይ ክምሰል ሸትለው ሸርሐ። እሊ ክእነ ዲብ እንቱ፣ መትከሰአት ሽቅል ከረም ዲብ ስዕ ንቅጠት እንደ ትፈረረው፣ ዲብ በራምጅ ሕፍዘት ማይ ወትርበት ወሸቲል ሸቁ ክምሰል ህለው እሙር ህላ። ዮም ዓመት ዲብ ምዴርየት ሰረጀቃ እስክ እለ እብ ዓመት ሐድ 270,000 ዕጨት ሽቱላት ክምሰል ህለያ ለረከብና ሐብሬ ተፍህም። ዲብ ምዴርየት መንደፈራ እግል መደት ሰለስ ወርሕ እብ ለትፈናተ ምህናት ተእሂል ለነስአው 142 ሸባብ ዲብ ዮም 2 ኦጎስት ትደሐረው። መትደሐረት 38 ቴክኖሎጂ ኮምፒውተር፣ 19 ሳብት ወመትሐርካይ ስወር፣ 85 ህዬ ጀላል ጭገር፣ ነቀሾት ወአትጋራም ለደርሰው ክምሰልቶም፣ መስኡል መሕበር ሸባብ ወደረሰ ምዴርየት መንደፈራ አሰይድ ሳልሕ መሐመድ ስዒድ ሸርሐ። መስኡል ፈርዕ መሕበር ወጠን ሸባብ ወደረሰ አቅሊም ግብለት ግርማይ ገብሩ እብ ጀህቱ፣ ለደረሰ እብ ለረክበዉ ድሩስ ምህነት እግል ርሖም እንደ ገብአው፣ ስነኖም እግል ለዐልሞ ክምሰል ልትሰአ ምኖም ሐበረ። ዲብ ደንጎባ ምዲር ምዴርየት መንደፈራ አሰይድ እስቅያስ ውህበት፣ ሸባብ እብ ምህነት እንዴ ጠወረው፣ ለመጽእ አብካት መስተቅበሎም እግል ለአድምኖ፣ ሕኩመት ወድየ ለህሌት ክስአት ማል እንዴ ፈሀመው፣ ለደርሰዉ ምህናት እብ ፍዕል እግል ልሽቀው እቡ ወመባስረት አብካት ሽቅል እግል ልግብኦ ትፋነዮም። ከበር እስትሽሃድ። ዲብ ፈሬዕ ውዛረት ተዕሊም አቅሊም ምግብ መስኡል ፊራሮ ገማል ደረሳ ገዲም ምናድል አብርሃም በርሄ፣ ገብረ ስላሴ ዲብ ዮም 5 ኦጎስት ዲብ 72 ሰነት ዕምሩ አስተሽሀደ። ዲብ ወሬሕ ማዮ ሰነት 1975 ዲብ ቅዋት ተሕሪር ሸዕብያ ለፈግረ ምናድል አብርሃም በርሄ፣ ቀደም ሕርየት ዲብ ዴሽ አገር፣ ዲብ መድረሰት ሰውረት ከሰላ ክምሰል መደርስ፣ ምዲር መድረሰት መዐስከር ላጅኢን ሰምሰም ሱዳን፣ ሐቆ ሕርየት ህዬ፣ ምዲር መአሰሰት አዳለዮት አላት ውዛረት ተዕሊም፣ ምዲር መድረሰት ካልአይት ደረጀት ደንደን፣ ምን ወሬሕ ጃንዋሪ ሰነት 2001 እስክ አምዕል እስትሽሃዱ ህዬ፣ ዲብ ፈሬዕ ውዛረት ተዕሊም አቅሊም ምግብ መስኡል ፊራሮ ገማል ሽቅል ከረም ደረሰ እንደ ገብአ፣ እግል ሸዕቡ ወወጠኑ እብ መሰባል ለከድመ ምሕርባይ ቱ። ገዲም ምናድል አብርሃም በርሄ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም ሰንበት ዐባይ 7 ኦጎስት ሰር ምዕል ዲብ መቅበረት ምሕርበት አስመረ ተመት። ፈሬዕ ውዛረት ተዕሊም አቅሊም ምግብ እብ እስትሽሃድ ገዲም ምናድል አብርሃም በርሄ ለትሰመዐየ ሐዘን ዲብ ሸርሕ፣ እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም ወሓይሳት አክባር ካርጅ ሐቆለ መዐደይት አቀብለኩም እቡ። አክባር ካርጅ ቅጣዕ ቀዛ። እስራኤል ዲብ ቅጣዕ ቀዛ ዲበ ሀለ መዐስከራት ሐረከት ጀሃድ ለአስተብዴቱ ህጁማት ዲብ ሳልስ ምዕሉ ዕዱይ ክምሰል ሀላ፣ ወእበ ለክፍ እስክ እለ ዝያድ 34 ፈለስጢንይን አብርያእ ክምሰል ቀተለው ልትሸረሕ ሀላ። ማሌ 6 ኦጎስት እስራኤል ዎሮት ውቁል ቃእድ ናይለ ሐረከት ክምሰል ቀትለት ዲብ ተሐብር፣ እብሊ ናይ ዮም ህጁም ካልኣይ ቃእድ ክምሰል ቀትለት ሕብርት ህሌት። ምናተ፣ ሐረከት ጀሃድ ቅታል ናይለ ካልኣይ ቃእድ እበ ከስስ ለሀበተ ሐብሬ እስክ እለ ይህሌት። እብሊ፣ እስራኤል ትወድዩ ለህሌት ህጁማት ዝያድ 200 ውላድ ፈለስጢን ክምሰል ጃርሐው ወከሳር ክብደት ዲብ መምተለካት ጃርየት ክምሰል ህሌት ልትሀደግ ሀላ። ሐረከት ጀሃድ ዲብ መዐሳክር እስራኤል ዝያድ 400 ሳሩክ ክምሰል ለክፈት ምናተ፣ ለለክፍ ሰዋሪክ ለሰበበያ ከሳር ድሊት ክምሰል ህሌት ልትሸረሕ ሀላ። እሊ ክእነ ዲብ እንቱ፣ መጅተማዕ እዲነ እሊ እስራኤል ትወድዩ ለህሌት አብርያእ ለአበደ ለሀላ ህጁማት እዝን ጽምት እብ ሂበቱ፣ ኢራን አሰፈ ሻርሐት ህሌት። ሐረከት ሐማስ ፈለስጢን፣ እስራኤል ትወድዩ ለህሌት ህጁማት ዐውል ቃሊ እግል ለአድፍዐ ክምሰልቱ ዲብ ተሐዝር፣ ኢመስኩበት ቅጣዕ ቀዛ ዲብ ሐርብ እግል ኢትትዐዴ ልትፈራህ ክምሰል ሀላ መተቅብለት ሸርሖ። ብዝሓም ሜርሐት ድወል ወሕኩማት እግላ በዐል ንሳል ወካይል ሸዐብ አሜሪካ ናንሲ ፔሎሲ ዲብ ጀዚረት ታይዋን ለወዴተ ዝያረት ሓዚ ሰበብ ዲብ ልብሎ ልትቃወሞ ህለው። ለሜርሐት ፔሎሲ ለነስአተ ምስዳር ቃኑን ሐቴ ቻይና ስያደተ ወውሕደተ ለትከይድ ወለተምትም ክምሰልተ ሕቡራም ህለው። ለዲብ ቀደይ ከርስ ቻይና ለገብእ መትአታታይ ዲብ ፍንጌ አሜሪካ ወቻይና ለጸንሐ መትሐዋራር እትጃህ ብዕድ እግል ለአጽብጡ ክምሰል ቀድርመ ለሜርሐት ጌማሞም ሃይባም ህለው። አሜሪካ ዲብ ጀዚረት ታይዋን ትወድዩ ለህሌት ላዋሽ እደይ ቅቡልየት ወቃኑንየት ለሰሐተ ክምሰልቱ ለወድሐው ሜርሐት ድወል፣ ለምስዳር እምን ናይለ ድዋራት ዲብ ብቆት ለትካረ ክምሰልተ አፍሀመው። ዲብ ጀዚረት ታይዋን ምስዳር ዐስከርየት እግል ትንሰእ ክምሰል ቀድር ተሐዝር ለጸንሐት ቻይና፣ ዲብ ሕዱድ ታይዋን አርበዕ አምዕል ለአተላላ ትሩድ ተድሪብ ዐስከሪ ትወዴ ክምሰል ህሌት ክምሰል አስመነት ልትአመር። እብ አሜሪካ ለልትመረሕ ሕልፍ ኔቶ፣ ሩስያ እግል ከርደኖት ለወደዩ ናይ አጣፍሖት ስታቲባት፣ አግደ ሰበብ ሐርብ ዩክሬን ክምሰል ዐለ ለልትዘከር ቱ። ሕኩመት ሰኔጋል ወእብ MFDC ለልትአመር ስሉሕ ሐሽም እትፋቅ ሰላም ክምሰል ፈረመው ልትሸረሕ ሀላ። እሊ ዲብ እለን አምዔላት ቅሩብ እብ ዜረኖት ጅምሁርየት ጊኒ ቢሳው ለትፈረመ እትፋቅ፣ ለእግል መደት 4 ሰነት ድድ ሕኩመት ሰኔጋል ንዳል ስላሕ ለወደ ሐሽም መቃወመት ስልሑ እንደ ከረ ዲብ ወራታት ስያሰት ሰላም ወዐማር እግል ልሻርክ ለለአተቅድር ክምሰልቱ ትሸርሐ። እሊ ብጾሕ ለሀለ እትፋቅ ዲብ መዓሉ ወዐለ ምን ገብእ፣ እብ ፍንቱይ ዲብ እንክር ግብለት ሰኔጋል ለጸንሐት ኢመስኩበት አምን እግል ትህዳእ ሰእየት ህሌት። ምን ሰነት 1982 ዲብ ፍንጌ ዴሽ ሰኔጋል ወለሐሽም ስሉሕ ገብእ ለጸንሐ ሐርብ፣ አርወሐት አላፍ መዋጥኒን ለደውለት ክምሰል አፍና ተቃሪር ወዴሕ። ዴሽ ሰኔጋል ምን ደዓም ዲበ ስሉሕ ሐሽም ለሐረሰዩ ዐመልያት ርሒብ፣ እግለ ፈንጨጋር ዝያድ ክምሰል ኬለመዩ ስያስይን ሸርሖ ጻንሓም ቶም። ሓይሳም መተቅብላትና አክባር እግል አትምም፣ አርእስ አክባር እብ ድግማን። ዮም እበ ጋር ፈውሳት ላቦራቶሪ ክልኦት መዋጥኒን ቫይረስ ኮሮና ክምሰል ረክበዮም ተአከደ። መሕበር መደርሲን ኤረትርያ መቅደረት መደርሲን እግል ልጠውር ከድም ክምሰል ሀለ ሸርሐ። ዲብ ምዴርየት አርዐታ ከደማት ዓፍየት ለልትሐመድ ተጠውር ክምሰል አርአ ተአመረ። እስራኤል ዲብ ቅጣዕ ቃዛ እበ ትወድዩ ለህሌት ህጁማት ብዝሓም አብርያእ ከምዶ ክምሰል ህለው ትትሸረሕ ሀላ። ዝያረት ናንሲ ፔሎሲ ብዝሓም ሩአሳእ ድወል ክምሰል አትዐገበዋ ተአመረ። ሰኔጋል ወስሉሕ ሐሽም MFDC እትፋቅ ሰላም ፈረመው። ከሓይሳም ወሓይሳት መተቅብላትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።